ສຸກສະບາຍດີ ສຳບາຍດີ FC ທຸກທ່ານທຸກຄົນທີ່ຕິດຕາມເຂົ້າເບິ່ງເຂົ້າຊົມທາງຊ່ອງປ້າເມົາ. ສະບາຍດີຍາມສວຍໆ ອອກມາໄຮ່ມານາ ປຸບປັບ ປຸບປັບໄດ໋ມື້ນີ້ ອອກມາໄຮ່ມານາ ຊິອອກມາຫວ່ານເຂົ້າ. ອອກມາລຸງທີຫາກະໄຖແລ້ວໄຮ່ໜຶ່ງ. ວິທີເຮັດຂອງປ້າເມົານີ້ກະຊິຫວ່ານແລ້ວກະຄາດກົບເລີຍ. ລຸງທີຍັງໄປເຂົ້າຫ້ອງນ້ຳ. ຫ້ອງນ້ຳກໍຈະເປັນປ່າທຳມະຊາດ ຍັງບໍ່ທັນມີຫ້ອງນ້ຳເນາະ ຢູ່ນານີ້ ກໍຍັງໃຊ້ປ່າເປັນຫ້ອງນ້ຳຢູ່. ຫຼາຍໆຄົນກໍຊິເຮັດນາຫວ່ານ ດຳກໍຈະມີສ່ວນໜ້ອຍເນາະ ປັບປ່ຽນ ປັບປ່ຽນວິທີເຮັດ ເພາະວ່າຄົນໜ້ອຍ. ພີ່ນ້ອງບ້ານເຮົາກໍພາກັນໄປທຳງານເບິດ ທັງໄປຝັ່ງໄທແດ່ ຫຼັກໆກໍຊິໄປຝັ່ງໄທ ສອງມາແລ້ວກໍໄປເກົາຫຼີຫັ້ນແຫຼະເນາະ ແລ້ວກໍເຫຼືອຄົນໜ້ອຍ ເຮືອນລະສອງສາມຄົນກໍມີ ເຫຼືອພໍ່ເຖົ້າແມ່ເຖົ້າກັບຫຼານ ປະມານນັ້ນແຫຼະ ແລ້ວກໍແມ່ຮ້າງນາງໝ້າຍ ຄົນໂສດຄືປ້າເມົານີ້ແຫຼະເນາະ. ເອີຍ ປ້າດຳກໍຜ່າຕັດ ບໍ່ມີຜູ້ຫຼົກກ້າຊ່ອຍ. ຫົວໝົນກົ້ນສຸກ ພິກຜັນແນວເຮັດແນວທຳ. ທົດລອງເບິ່ງປີນີ້ອີກ ຈັກຊິເປັນຈັ່ງໃດ ຕິດຕາມເບິ່ງເນາະ ຜົນຜະລິດ. ແຕ່ວ່າປີຫວ່າງໃດນີ້ຫຼຸບແລ້ວປ້າເມົາ ຫຼຸບຫຍັງ ຫຼຸບບໍ່ໄດ້ຂາຍເນາະ ແຕ່ວ່າທຶນກໍພໍຕໍ່ໄດ້ຢູ່ເນາະ ໄດ້ກິນແລ້ວກໍໄດ້ທຶນຕໍ່ຢູ່ເນາະ ຄັນເຮົາໄປຄິດໄລ່ເບິ່ງຫັ້ນນະເນາະ. ເພາະວ່າປີຫວ່າງໃດນີ້ຂາຍໄດ້ຫຼາຍປານໃດ ໄດ້ 11 ເນາະ ໄດ້ 11 ໄດ້ 11 ພັນ ກໍຄືໄດ້ 11,000 ຫັ້ນແຫຼະເນາະ. ອັນເວົ້າເຖິງລາຍຮັບ ເວົ້າເຖິງລາຍຮັບເດີ ແຕ່ວ່າກະເງິນຄຳກຳແກ້ວກະທະຍອຍໃຊ້ໄປນຳແດ່ແຫຼະ ແຕ່ວ່າເວົ້າເຖິງ ແຕ່ວ່າລົງທຶນນະຫຼາຍກວ່າຫັ້ນ ແຕ່ກະບໍ່ໄດ້ຊື້ເຂົ້າກິນເນາະ ມີເຂົ້າກິນ ມີກິນມີທານນັ້ນແຫຼະເນາະ ມີຄົນມາຂໍກໍພໍໄດ້ແບ່ງໃຫ້ ຂໍກໍຂໍທານນັ້ນແຫຼະ. ນີ້ຈັກໜ້ອຍຕົກມາເດືອນ ປະມານຫວ່າງພຸ້ນແຫຼະ ຊ່ວງເດືອນກາງ 9 ກາງ 10 ນີ້ຊິມີຄົນມາຂໍທານທຸກປີເດ້. ອັນຍ້ອນຫຍັງ ນ້ຳຖ້ວມ ເຂົ້າບໍ່ພໍຢູ່ພໍກິນ ກໍພຸ້ນແຫຼະ ກໍໜ້ອຍເນາະ ໜ້ອຍທີ່ສຸດ ປີໜຶ່ງເຫັນອັນຫ້າຫົກຄົນ ປະມານນັ້ນແຫຼະ ກໍບໍ່ຫຼວງບໍ່ຫຼາຍດອກເນາະ. ຊົມບັນຍາກາດຢູ່ທົ່ງໄຮ່ທົ່ງນາ ແດດນີ້ແຮງ ຖືວ່າແດດແຜດເຜົາຂະໜາດນະ ແຕ່ວ່າເອົາໃນຕາເຮົາເບິ່ງນີ້ກະໂລ່ງໂປ່ງສະບາຍເນາະ ສະບາຍຫູສະບາຍຕາ ສະບາຍໃຈພ້ອມເດີ. ເວົ້າເອົາດອກເນາະວ່າສະບາຍໃຈນີ້ ບໍ່ສະບາຍປານໃດດອກໃຈນີ້ ມັນບໍ່ມີຜູ້ແບກເຂົ້າມາໃຫ້ແນວນັ້ນນະ ມັນຊິໄດ້ອັນຂົນເອງ ເຮັດເອງ ທຳເອງນີ້ນະເນາະ. ເພາະວ່າອັນສອງຄົນກັບລຸງທີ ລຸງທີກໍຊິເປັນຜູ້ຄາດຜູ້ໄຖ ຊິເຮັດອັນ ຊິເຮັດຊິຫວ່ານນີ້ ມັນກໍຕ້ອງອັນທະຍອຍເອົາຢູ່ພຸ້ນແຫຼະ ຢູ່ເທິງ ເຮືອນລົດຈອດໄວ້ຢູ່ເດີ່ນພຸ້ນ ຢູ່ຄັນໜອງສາພຸ້ນ. ຜູ້ໃດມີງົວມີຄວາຍກະເລີ່ມລ້ຽງແລ້ວລະເນາະ ເລີ່ມລ້ຽງສັດແລ້ວຕອນນີ້ ເພາະວ່າເຂົາເຮັດນາຫວ່ານແຕ່ຫົວປີ ມັນກໍໄດ້ລ້ຽງແຕ່ຫົວປີ ໄປທາງໃດເຂົາກໍໄລ່ເດ້ເນາະ. ເອົາໄປມາງົວເລີຍຊິບໍ່ໄດ້ກິນຫຍ້າ ໄປນາເຈົ້າ ນາພຸ້ນກໍໄລ່ ນາພີ້ກໍໄລ່ເນາະ ມັນກໍຕ້ອງດູແລລ້ຽງ ລ້ຽງເອົາເນາະ ໃຜມີສັດກະ ຄັນຊັ້ນກໍອີ່ຕົນງົວເດ້. ຂອງປ້າເມົາຍ່າງຂ້າມມານີ້ກະມີຢູ່ເຈົ້າທີ່ເຂົາບໍ່ລ້ຽງ ເຂົາກໍໄລ່ຂວ້ຳຫ້ວຍແລ່ນ ປູ້. ລຸງທີເປັນແນວໃດ? ເປັນແນວໃດ? ຕົ້ມກໍບໍ່ເປັນຫຍັງດອກເນາະ. ຄັນເຮົາບໍ່ຫວ່ານກົບນະ ງວຍເບິດ. ໄດ້ຢູ່ດອກ ຕົ້ມກະຕິດຖູຕິດໄຖໄປ ເພື່ອເຮົາແລ້ວຈຸນີ້ມັນກະກ້າມໄປນຳແຫຼະ. ໄຖໄວ້ມັນກໍແຫ້ງແລ້ວນະ. ມື້ນີ້ຊິສຳເລັດບໍ່ ແຖວນີ້? ແຖວນີ້ ຈັງຫວະບໍ່ແນ່ໃຈເດີ ສຸດ ບໍ່ເວົ້າສຸດ ເອົາສ່ຳສີ່ໄຮ່ກ່ອນນະ ເນາະ. ເອີ ເຈົ້າກໍໄຖໄປເລີຍ ຂ້ອຍຊິຫວ່ານໄລ່ກົ້ນເຈົ້າ. ລອບເພນນີ້ເຈົ້າຊິບໍ່ແລ້ວບໍ່? ລອບເພນ ລອບເພນນີ້ບໍ່ແລ້ວ ບໍ່ແລ້ວດອກ ມີລອບໃບກໍໃຫ້ຢູ່. ເອົາສ່ຳໃຫ້ຮອດໄຮ່ກຸກຈິກກໍໂອເຄຊະ ລອບເພນນີ້. ລຸງທີມາລະ ທັກທາຍເດີ. ສະບາຍດີພີ່ນ້ອງ ສະບາຍດີຕອນສວຍໆເດີມື້ນີ້. ສົ່ງກາເຟດຳມາຈິບ. ໂອ້ ຂ້ອຍເດີຢ້ານບໍ່ໄຫວ ເຈົ້າກໍຈິບໄດ້. ແດດເນາະ. M100 ດົບຮຽບຮ້ອຍແມ່ນບໍ່? ຮຽບຮ້ອຍ. ດຽວແບ່ງກັນດົບຕົວນັ້ນນະ ຕົວກະປ໋ອງນະ ແບ່ງກັນເດ້ ຂອງມັນມີໜ້ອຍ. ເອັມກໍແບ່ງກັນ ກາແຟກໍແບ່ງກັນ. ມາລຸຍງານສອງຄົນ. ເອີ ໄປນາສາວແພງກໍສອງຄົນ. ເອີ ນາສາວແພງຫຼາຍກໍຍັງຫົກມື້ແລ້ວເນາະ. ອັນນີ້ເຮົາສາມມື້ຊິບໍ່ແລ້ວບໍ່? ແລ້ວຢູ່ດອກສາມມື້. ເອີ. ຄັນຊິເອົາສ່ຳສາມໄຮ່ແຫຼະ ເຈົ້າສີດຕອນແລງນີ້ມັນຊິໄຫວຢູ່ບໍ່? ສາມໄຮ່ນັ້ນໄດ້ຢູ່. ເອີ ເຮັດລະບົບຄືເຮົາເຮັດຄືມື້ນີ້ ເຮົາກຳນົດສ່ຳນັ້ນແຫຼະ ຕອນແລງເຈົ້າສີດແບບນີ້ 3-4 ໂມງກໍສີດ. ເອີ ຊິໄຫວບໍ່ ວ່າຫຍັງນະ? ໄດ້ຢູ່. ເຮົາແບ່ງເວລາເອົາເນາະ. ວ່າສີດມັນກໍໃຊ້ເວລາບໍ່ດົນເທົ່າໃດເດ້. ເອີ ເອົາຟັງເບິ່ງຊະ ມີການຟັງເບິ່ງອີກ ກໍເປັນການປ່ຽນວຽກເນາະ. ເອີ ມັນຈັ່ງປ່ຽນກິລິຍາບົດຫັ້ນນະ. ເອີ ເບິ່ງ ລອງເບິ່ງ ລອງເບິ່ງວ່າສະເຕັບວ່າສາມໄຮ່ນີ້ ລອງເບິ່ງກ່ອນ. ໄດ້ຢູ່ດອກ ຄັນເຮັດສາມໄຮ່. ເອີ ສາມໄຮ່ເບິ່ງ. ເອົາ ຄລິບນີ້ກະພາເບິ່ງພາຊົມເທົ່ານີ້ກ່ອນເນາະພີ່ນ້ອງເນາະ. ປ້າເມົາກໍຊິໄປຫວ່ານເຂົ້າລະ. ຝາກກົດໄລກົດແຊແດ່ເດີ.